ܐܗܐ ܩܬܘܟ ܦܫܟܫ. ܩܐ ܕܝܘܟ. ܐܗܐ ܒܪܬܐ ܒܬܘܠܐ ܫܦܝܪܬܐ ܒܚܙܝܐ ܝܬܘܢ ܒܐܝܕܗ ܐܬܘܪܝܬܐ. ܐܘܪܡܝ، ܪܘܣܝܐ، ܚܘܒܐ 25، аплодисменты. ܘܠܬܪ ܒܠܘܫܘܢ ܠܝܬ ܠܗ ܚܕܐ ܐܢܫܐ ܫܦܝܪܬܐ. ܛܠܝܒܬܐ ܒܫܡܗ ܫܡܝܪܡ. А эту шкатулочку, полную конфет. Видите, какая красиво расписанная. Мы дарим Шамирам. Дело в том, что она, ܫܡܝܪܡ ܓܪܓ ܐܬܝܐ ܡܢܘܟ. ܐܡܐ ܠܐ ܗܘܝ ܠܗ ܟܡܐ ܕܓܪܓ ܐܙܠܐ ܗܘܐ ܟܣ ܒܒܗ ܝܡܗ ܐܝܪܢ، ܥܕܢܗ ܚܕܟܡܐ ܗܘܐ، ܥܕܢܐ ܘܠܬܪ ܕܐ ܚܕܟܡܐ ܟܡܐ ܕܐ ܕܡ ܒܐܬܝܐ ܝܢܐ ܠܐܟܐ ܒܥܝܐ ܝܢܐ ܦܝܫܝ ܬܪܝ ܬܠܬܐ ܫܒ̈ܐ، ܥܕܢܐ ܠܝܬ، ܟܠ ܦܘܠܚܢܐ ܝܢܐ. ܐܗܐ ܕܒܠܒܬܐ ܫܦܝܪܬܐ. ܟܠ ܐܢܝ ܐܢܫ̈ܐ ܐܝܕܐ ܕܩܝܪܢܐ ܒܝܗ. ܪܘܗܝ ܟܠ ܠܐܟܐ ܝܠܗ. ܒܚܝܠܐ ܕܐܠܗܐ ܝܗܒܠ ܚܝ̈ܐ ܩܐ ܕܝܘܟ، ܩܕ ܚܠ 25 ܫܢ̈ܐ ܕܐ ܒܘ ܕܘܒܪܐ ܙܡܪܬ ܩܐ ܕܝܢ، ܩܐ ܥܠܡܐ ܕܝܢ. ܐܗܐ ܕܒܠܒܬܐ ܩܐ ܫܡܝܪܡ ܡܠܝܐ ܫܪܝܟܐ ܒܣܝܡܐ، ܚܠܝܐ، ܟܠ ܡܢ ܪܘܣܝܐ. ܒܣܝܡܐ ܪܒܐ. ܦܚܠܬܐ ܦܪܩܐ ܠܝ ܓܠܕܐ ܣܒܒ ܓܪܓ ܠܒܠܝ ܠܝ ܥܠ airport. ܙܡܪ ܠܘܟܘܢ ܙܡܪܬܐ ܐܚܪܝܬܐ، ܐܬܘܪ ܒܬ ܚܝܐ، ܚܪܬܐ ܒܫܒܩܢ ܠܘܟܘܢ ܒܫܝܢܐ. ܐܕܝܐ ܐܬܐ ܠܗ ܪܒܝ ܓܪܓ ܠܒܠ ܠܝ ܠКраснодар ܩܕ ܐܙܠ. ܦܚܠܬܐ ܪܒܐ. ܗܡܢ ܐܢ ܠܐ ܐܕܝܘܡ ܐܙܠܢ ܗܘܐ ܗܠ ܩܕܡܬܐ ܒܙܡܪܢ ܗܘܐ ܠܘܟܘܢ. ܝܥܢܝ ܒܪܒܐ ܦܬܚ ܐܚܟܝ ܐܚܪܢܐ ܓܪܓ ܐܙܠܢ ܩܕ ܡܛܢ. ܦܚܠܬܐ ܪܒܐ، ܐܝܢܐ ܪܒܐ ܚܕܝ ܠܝ، ܚܝܐ ܓܢܘܟܘܢ، ܚܝܐ ܐܠܗܐ، ܚܝܝܬܘܢ ܟܠܘܟܘܢ ܩܐ ܕܐܗܐ ܫܘܠܐ ܫܦܝܪܐ ܥܒܕܝܬܘܢ. ܒܚܝܠܐ ܕܐܠܗܐ ܗܡܫܐ ܒܘܫ ܓܪܘܣܝܬܘܢ ܠܗ، ܗܡܫܐ ܗܘܝܬܘܢ ܚܘܒܢܐ ܡܘܕܠܐ، ܘܟܠܘܟܘܢ ܐܡܪܝܬܘܢ ܚܝܐ ܐܬܘܪ. ܟܠܘܟܘܢ. ܟܠܘܟܘܢ ܚܕܐ ܓܗܐ ܐܚܪܬܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܚܕܐ ܓܗܐ ܐܚܪܬܐ ܒܙܡܪܢ ܠܗ ܩܬܘܟܘܢ. ܐܝܢܐ ܙܡܪܝܬܘܢ ܡܢܝ، ܐܝܕܐ ܐܡܪܝ ܚܝܐ ܟܠܘܟܘܢ ܚܝܐ. ܒܘܝܐ. ܚܝܠܐ ܕܐܠܗܐ ܒܬ ܚܝܝܬܘܢ. ܪܒܐ ܪܒܐ ܒܣܝܡܐ. ܪܒܐ ܒܣܝܡܐ. Thank you. ܒܣܝܡܐ ܪܒܐ. Спасибо. ܚܝܐ ܐܘܪܡܝ. ܚܝܐ ܐܬܘܪ. ܒܣܝܡܐ ܪܒܐ، ܒܣܝܡܬܐ ܪܒܐ ܐܠܗܐ ܩܕ ܫܒܝܩ ܠܟ ܬܦܩܢ ܒܕܐܢܝ. ܪܒܐ ܒܣܝܡܬܐ. ܡܓܕ. ܚܕܐ ܚܕܘܬܐ ܓܘܪܬܐ ܡܘܕܟܪܝ. ܬܠܬܐ ܕܘܟܢ̈ܐ ܒܣܝܡܐ. ܬܠܬܐ ܕܘܟܢ̈ܐ ܓܘ ܚܝ̈ܝ ܙܡܝܪ̈ܐ ܘܪܒܐ ܚܕܝܢ، ܚܕ ܓܘ ܐܬܪܐ، ܓܘ ܐܬܪܐ ܕܓܢܢ، ܓܘ ܒܝܬ ܢܗܪܝܢ، ܚܕ ܓܘ ܐܝܪܢ، ܓܘ ܐܘܪܡܝ ܐܝܪܢ، ܘܚܕ ܠܐܟܐ. ܐܚܟܝ ܐܢܝ. ܪܒܐ ܒܣܝܡܐ ܘܠܬܪ، ܩܕ ܟܠ ܫܘܠܐ ܪܘܦܝܢ ܘܬܝܢܘܟ ܡܚ ܐܚܟܝ ܐܘܪܚܐ ܝܪܝܟܬܐ، ܩܕ ܐܕܝܘܡ ܩܐ ܥܠܡܐ ܕܝܢ ܗܠ ܕܐܗܐ ܦܣܬܝܒܠ ܚܘܒܐ ܙܡܪܬ ܗܘܐ، ܡܚܙܬ ܗܘܐ ܚܘܒܐ ܩܐ ܕܝܢ ܩܐ ܟܠܢ. ܪܒܐ ܚܕܝܚ ܩܕ ܐܕܝܘܡ ܐܬܝ ܩܐ ܥܠܡܐ ܓܡܥܐ ܟܠܗ ܐܬܝܬ ܠܗ ܪܫ ܕܝܘܟ ܥܠ ܕܐܗܐ ܦܣܬܝܒܠ. ܟܠ ܫܢܬܐ ܒܓܡܥܐ ܝܘܚ، ܐܫܬܐ ܪܒܐ ܓܡܝܥܐ ܝܘܚ، ܩܐ ܒܘܬ ܗܕܐ ܗܡ ܝܘܒܝܠܝ 25 ܫܢ̈ܐ ܗܘܐ. ܗܡ ܕܐܬܐ ܠܗܘܢ ܟܠܗ ܩܐ ܕܝܘܟ ܚܙܝ ܗܘܐ. ܐܠܗܐ ܚܝܐ ܡܚܪܒܝ، ܐܠܗܐ ܝܗܒܠ 25 ܫܢ̈ܐ ܕܙܡܪܬ ܩܐ ܥܠܡܐ ܕܝܢ، ܡܚܕܬ ܥܠܡܐ ܒܙܡܪ̈ܝܬܘܟ. ܐܚܢܢ ܟܠܢ ܓܘܪܘܣܚ ܥܠ ܙܡܪ̈ܝܬܐ ܕܝܘܟ ܘܒܙܡܪܬܐ ܕܐܫܘܪ ܒܝܬ ܣܪܓܝܣ. ܚܢܢ ܕܬܦܠܢ ܫܦܝܪܐ ܙܡܪܐ ܠܕܝܟ ܠܕܝܣܠܒ ܫܘܡܢܘܦ، ܐܠܗܐ ܡܢܝܚ ܠܗ ܘܝܠܗ. ܪܒܐ ܫܦܝܪ ܟܠ ܙܡܪ̈ܝܬܐ ܕܝܘܟܘܢ ܙܡܪ ܗܘܐ ܠܗܘܢ ܐܫܘܪ ܒܝܬ ܣܪܓܝܣ ܟܠ ܙܡܪ̈ܝܬܐ ܕܝܢ. Мы прощаемся с Вальтером Азизом. Ещё раз аплодисменты Вальтеру. ܢܢܐ ܣܝܪܢܘܫ ܒܟܠܝܗܝ ܒܚܝܠܐ. Можно один раз и так фоткать, ничего. Да некогда, повернись на минутку, бля, время идёт. Снимай как есть. ܢܢܐ ܣܝܪܢܘܫ ܠܐ ܒܚܬܘܢ. ܗܕܟܐ ܫܦܝܪܐ ܩܕ ܦܠܛܝܬܘܢ.